ସେପଟ ସାଇଡ଼ରୁ ବି ମାନେ ବହୁତ ବଡ଼ ବଡ଼ ଗାଡ଼ି ଆସୁଛୁ, ଏପଟ ସାଇଡ଼ରୁ ବି ବହୁତ ବଡ଼ ବଡ଼ ଗାଡ଼ି ଆସୁଛୁ। ତ ହାଏ ସାଙ୍ଗମାନେ, ନମସ୍କାର, ଜୟ ଜଗନ୍ନାଥ। ମୁଁ ପ୍ରିୟଙ୍କା, ମୁଁ ସ୍ୱାଗତ କରୁଛି ମୋର ଏକ ନ୍ୟୁ ବ୍ଲଗ୍କୁ। ଆପଣମାନେ କେମିତି ଅଛନ୍ତି? ମୁଁ ତ ବହୁତ ଭଲରେ ଅଛି, ଆଶା କରୁଛି ଆପଣମାନେ ବି ବହୁତ ଭଲରେ ଥିବେ। ମୋର ଗୋଟେ ଜାଗାକୁ ଯିବାର ଅଛି, ଆଉ ହେଲା ସେଟା ହେଉଛି ମାଉସୀଙ୍କ ଘର, ଆଉ ତାଙ୍କର ଆଜି ସଦୀକ୍ଷା। ସେ ବହୁତ ଥର ମାନେ ଡାକିଲେଣି, ଆଗରୁ ବି ଏମିତି ବହୁତ ଥର ଡାକିଛନ୍ତି, ତ ଆମର ଟାଇମ୍ ହୁଏନି ଯିବା ପାଇଁ। ତ ଏଇଥର ମାନେ ବହୁତ ମାନେ କହିଛନ୍ତି କି ଆସିବ, ଆସିବ, ଆସିବ। ତ ବାବୁଙ୍କୁ ମୁଁ କହିଥିଲି କି ନିହାତି ଯିବା ପାଇଁ, ତ ସିଏ ବି କହିଛନ୍ତି ହଁ ଯିବା ପାଇଁ। ଆଉ ତାପରେ ସିଏ ମାନେ ଯାଇଛନ୍ତି, ତାଙ୍କ କାମରେ ଯାଇଛନ୍ତି, ଆଉ ଆମକୁ କହିକି ଯାଇଥିଲେ କି ତୁମେ ବାହାରି ସାରିଥିବ, ବାହାରି ପୁରା ସାରିଲା ପରେ ଆଉ ମାନେ ସିଏ ଆସିବେ, ଆସିଲେ ଆମକୁ ନେଇକି ଯିବେ ବୋଲି। ତ ମାନେ ବହୁତ ମାନେ ଲେଟ୍ ବି ହେଇଗଲାଣି। ତ ଚାଲନ୍ତୁ ଆମେ ମାନେ ମୁଁ ବାହାରି ପଡ଼େ, ରେଡ଼ି ହେଇଯାଏ, ନହେଲେ ଆସିଲେ ସେ ବହୁତ ରାଗିବେ। ଯଦି ନ ବାହାରିଥିବେ ତାହେଲେ ସେ ମାନେ ଦେଖିଲେ ବହୁତ ରାଗିବେ। ଆଉ ହଁ ସାଙ୍ଗମାନେ, ଆପଣମାନେ ଦେଖନ୍ତୁ ଭିଡ଼ିଓଟାକୁ, ମାନେ ଫୁଲ୍ ଦେଖନ୍ତୁ, ତାପରେ ଜାଣିପାରିବେ ମାନେ କେଉଁଠି ଆମେ ଯାଉଛେ, କ'ଣ କରୁଛେ, କ'ଣ ହେଉଛି, କ'ଣ ନାହିଁ, ଆପଣମାନେ ଦେଖିବେ, ଜାଣିବେ। ଆଉ ଭିଡ଼ିଓଟାକୁ ମାନେ ସବସ୍କ୍ରାଇବ୍ କରିଦେବେ ପ୍ଲିଜ୍। ଆଉ ସବସ୍କ୍ରାଇବ୍ କରିବା ପାଇଁ ପଇସା ଲାଗେ ନାହିଁ। ତ ଦୟାକରି ଲାଇକ୍ ଆଉ ସବସ୍କ୍ରାଇବ୍ ନିହାତି କରିବେ, ଆଉ ଭିଡ଼ିଓଟାକୁ ଫୁଲ୍ ଦେଖିବେ। ଆମେ ଅଲରେଡ଼ି ମାନେ ଘରୁ ବାହାରିକି ଆସି ସାରିଲୁଣି, ଆଉ ମାନେ ବହୁତ ଲେଟ୍ ହେଇଯାଇଥିଲା, ତ ସେଥିପାଇଁ ମାନେ ଭିଡ଼ିଓ କରି ହେଲା ନାହିଁ। ଆଉ ଆମେ ବାଟରେ ଆସିକି ଏଠି ଛିଡ଼ା ହେଇଛୁ। ସେ ତାର କାନ୍ଦୁଛୁ ଚଷମା ପିନ୍ଧିବ ବୋଲି, ବହୁତ ଖରା ହଉଛୁ। ତ କହୁଛୁ, ତା ଦାଦାଙ୍କୁ କହୁଛୁ, ମାଗୁଛୁ କି ମତେ ଦିଅ ଚଷମା, ଆଉ ଦଉନାହାନ୍ତି ବୋଲି ସେ କାନ୍ଦୁଛୁ ଖାଲି। ହେଇ ଟିକେ କହିଦେ ଗେଲୁ। ସେମାନେ ରାଗି ଗଲାଣି ପୁରା ଚଷମା ପିନ୍ଧିବ ବୋଲି। ଆଉ ବହୁତ ଖରା ହଉଛୁ, ଆମେ ଜଲ୍ଦି ଜଲ୍ଦି ପଳେଇ ଯିବା। ଆଉ 12ଟାକୁ ମାନେ ପାର ହେଇଗଲାଣି। ତ ଏଇଠି ବାଟରେ ଆମେ ଛିଡ଼ା ହେଇଛୁ, ପୁରା ଫାଙ୍କା ରାସ୍ତାଟା। ବାବୁନୁ ଚାହା, ବାବୁନୁ ଚାହା, ଟିକେ ହାଇ ସାଙ୍ଗମାନେ କରିଦେ, ହାଇ। ଦାଦା ମତେ ଚଷମା ଦେଲାନି, ଖାଲି ରାଗୁଛନ୍ତି, ଖାଲି ଗାଳି। ଏଟାରେ ଶୋଇକି ଏଠି ମାନେ ମାରିଲା। ଏବେ ଦ୍ୱିପହରଟାର ଗାଡ଼ିରେ ଯାଇ ଯାଇ। ଆଉ କେତେ ଦୂର ଅଛି? କମ୍ ବାଟ। ଜାଣିଛ ତାଙ୍କ ଘର କେଇଠି? ଦେଇ ଯାଉଛନ୍ତି କେଇଠି ମାନେ କେଇଠି ଆଉ। ଟ୍ରେନ୍ ନାହିଁ ଆଜି। ମାନେ ଆମେ ଯେତେବେଳେ ଯାଏ ସବୁବେଳେ ମାନେ ଗେଟ୍ ପଡ଼ିଥାଏ, ଆଜି ମାନେ ଗେଟ୍ ପଡ଼ିନାହିଁ। ଗେଟ୍। କେତେ ବଡ଼ ବଡ଼ ଗାଡ଼ି ଯାଉଛୁ ଦେଖ, ମାନେ ସେପଟ ସାଇଡ଼ରୁ ବି ମାନେ ବହୁତ ବଡ଼ ବଡ଼ ଗାଡ଼ି ଆସୁଛୁ, ଏପଟ ସାଇଡ଼ରୁ ବି ବହୁତ ବଡ଼ ବଡ଼ ଗାଡ଼ି ଆସୁଛୁ। କେତେ ସୁନ୍ଦର ହେଇଛି ମାନେ ସେ ପୋଖରୀଟା, ଗାଁ ଭିତରେ, ଗାଁ ଆସିଗଲାଣି। କେତେ ସୁନ୍ଦର ହେଇଛି ମାନେ ତାଙ୍କ ପୋଖରୀଟା। ପହଞ୍ଚିଗଲେ ଆମେ ମାଉସୀଙ୍କ ଘର। ଆଉ କେତେ ସୁନ୍ଦର ଏଠି ଡେକୋରେସନ୍ ହେଇଛି। ହଁ, ଦେଖିବା, ଏଇଠି ଦେଖିବା। ହଁ, ଏଇ ବେବି ସାୱାର। ହଁ, ସେଇ ବନି ଜେଜେମାଙ୍କ ଘର। ଆସିକି ପହଞ୍ଚି ଗଲେ। ଏଠୁ ମାନେ ପୁରା ଡେକୋରେସନ୍ ହେଇଛି। ସେ ତାର ଆଗ୍ରହ ହେଇ ଚାଲିଛି। ତୁ ଦେଖିଛୁ ନା, ଜାଣିଛୁ ନା କିଛି? ଆମେ ଆସିକି ମାନେ ତାଙ୍କ ଘରେ ପହଞ୍ଚି ଗଲୁଣି, ଆଉ ଆସିକି ମାନେ ଥଣ୍ଡା ଫଣ୍ଡା ଖାଇ ସାରିଲୁଣି, ଆଉ ମାନେ ଟିକେ ଛାତ ଉପରକୁ ଆସିଛୁ ଟିକେ ବୁଲିବା ପାଇଁ। ଆଉ ଦେଖାଉଛି ତାଙ୍କ ଘର। ମାନେ କେହି ନାହାନ୍ତି, ପୁରା ଫାଙ୍କା। ଆଜ୍ଞା, କେଇଠିକି? ଏ ମା, ନା, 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 ନା। ଏଠି କିଏ ଅଛନ୍ତି? କେହି ନାହାନ୍ତି। ଏ ହେ, ସେଠି ଉପରକୁ ଜାନି, ଉପରେ କାମ ହଉଛୁ। ପଳିଆ, ପଳିଆ ଭାଇ। ସେଠି କେକ୍ ଏକା କଟା ଯିବ, ଚାଲିଆ ଯିବା, ଚାଲିଆ। ଇଏ କରୁଛି ଭିଡ଼ିଓ, ଇଏ ପଠେଇଦେବ ତୋତେ। ସେ କିସ ଭିଡ଼ିଓ? ତାଙ୍କର ତ ମାନେ ଠିକ୍ ହେଇପାରୁନି, ନିର୍ଦ୍ଧାରିତ କରିପାରୁନାହାନ୍ତି ସେମାନେ। ଠିକ୍ ନୁହେଁ। ବାବୁନୁ, ସ୍ପ୍ରେ କରୁଛୁ ନା କି ସେବେ? ତ ଖାଇବ ନା ଏବେ? ତ କେକ୍ ଫେକ୍ କେତେବେଳେ କାଟିଏ, ଦେଖି ଦୁଖାକି ଯିବା। ସେଇଠି ତମେ ମୁଁ ଚାଲ ବସିବା, ଦେ ଫଟୋ ଉଠେଇବା। ଯାଅ ବସିବ, ଯାଅ, ମୁଁ ଫଟୋ ଉଠେଇବି। ସେଠି ମାଇଁ ତାଙ୍କର ଖାଇତେ ନାଇଁ ଗଲେଣି। ଖାଇବୁ ନା ଗେଲୁ ଏବେ? ଏ ଖାଇବୁ ନା? ଭୋକ ଲାଗିଲାଣି ତାକୁ। ଚାଲ ଖାଇଦେବା, ଖାଇ ଖୁଆ ଦେଇକି କେକ୍ କଟା ଦେଖିବା। ଚାଲ। ଗିଳିଗଲେ, ସବୁ ଗିଳିଗଲେ। ଜୁମ୍। ତୋତେ କହିଥିଲି ଭିଡ଼ିଓ କରତେ, କରିଥିଲୁ? ଏଇରକମ ସିଧା ବାଗିଆ କରୁଛୁ ନା? ତ କିଛି ଦେଖାଯାଉନି, କିଛି ଦେଖି। କେତେ ଦେଖାଯାଉଛି। ଆଗରୁ ସବୁ ଛିଡ଼ା ହେଇଯାଇଛନ୍ତି, କିଛି ଦେଖାଯାଉନି ଠିକ ସେ।